बड़ भाई अरे बाप रे भाई ए पर्यंत आसी नांती तांकरी बाट चाई चाई ना समयटा पूरा पूरी गड़ी गलानी आउ आज हेउछि पवित्र राखी पूर्णिमा आउ समस्ते देख निज निज भाई मान हाथ में राखी बंटा सरी हेले मो भाई को देख से पर्यंत भी आसी नांती आज से आसतु तांकरी दिन को मोरी दिन तांकरी सहित मु जम्मार कथा हेबिनी माने हेबिनी। सुना भौणी मानिनी अरे बाबा आज मो भौणीर कौन है से एत मन दुख कर बसी भौणी मानिनी अरे मो सुना भौणी मानिनी ए भाई अरे आज तोर कौन है कि एते राग भाई तुम जमा भल लोक नुह भाई भल लोक नुह माने ए भाई आज कौ दिन मन पकईल आज कौ दिन हाँ भाई ये तू कि प्रश्न कहूँ भौणी आज कौ दिन भौणी भाई आज कौ दिन हाँ हाँ आज परा स्वाधीनता दिवस ए भाई तुम बदे मत भल पाइबारु भूली जाइछ से आज कौ दिन तुम मन पड़ुनी भाई ना भौणी हेले मो सुना भौणीटा आज कौ दिन कहलु ए भाई आज हेउछि पवित्र राखी पूर्णिमा भाई आ ये राखी पूर्णिमा रे निज भौणी माने भाई मान आदि राखी बांधती भाई सतरे भौणी हाँ भाई ए भौणी भाई ठीक अच्छे भौणी आ शीघ्र मो हाथ में राखी बांधी दे भौणी ए भाई हाँ ए पवित्र राखी पूर्णिमा रे भाई मो वेशभूषा देखा केमिति देखा जाउछि भाई अच्छा ए भौणी भाई ए राखी पूर्णिमा दिन रे तू देखिबाकू मो देखिबाकू ना तू देखिबाकू हाँ मो देखिबाकू तू देखिबाकू केमिति देखा जाउछि केमिति देखा जाउछि भाई बिराड़ी बोली भाई ए भौणी भाई तू कौन भावुचु मु तते एते शीघ्र भूली जीवी ना भौणी ए दिन को मु केमिति भूली पाइबी ना भौणी तू परा मो जीवन ए भौणी भाई तू मोर सुना भौणी ताते मुई भूली पारुनी ए भौणी किणी देवी मथार मणि तू मोर सुना भौणी तू मोर सुना भौणी
তাতে মুই ভুলি পারুনি হো কিনি দেবি মতারা মণি তুমর সুনা ভৌনি জমারা গীত জীবনী জমারু শীত জীবনী জমারা গীত জীবনী জমারু শীত জীবনী এই সুখর দুঃখরে আম জীবন কাহানী জগা সব তার থিব জগা সব তার থিব ଏହି ବନ୍ଦନୀ ଏ ଭଉଣୀ ତୁମର ସୁନା ଭଉଣୀ ତତେ ମୁଇଁ ଭୁଲି ପାରୁନି ଲୋ ଭଉଣୀ ତତେ ମୁଇଁ ଭୁଲି ପାରୁନି ଭଉଣୀ ଭାଇ ଜାଣିଛୁ ଏପରି ପବିତ୍ର ଦିନରେ ଡେରି କରିବା ଜମା ବି ଭଲ ନୁହେଁ ଭଉଣୀ ହଁ ଭାଇ ଆ ଅତି ଶୀଘ୍ର ମୋ ହାତରେ ରାକ୍ଷୀ ବାନ୍ଧିଦେ ଭଉଣୀ ହଁ ଭାଇ ରାକ୍ଷୀ ପଦା ତ ସରିଲା ଭାଇ ହଁ ଭଉଣୀ ହେଲେ ମୋ ପାଉଣାଟା କାହିଁ ଭାଇ ଓହୋ ତୋ ପାଉଣାଟା ହଁ ଭାଇ ସତରେ ମୁଁ ତୋ ପାଉଣା ଆଣିବାଟା ମୁଁ ଭୁଲି ଯାଇଛି ଭଉଣୀ ଏ ଭାଇ ଭଉଣୀ ତୁ କ'ଣ ମୋତେ ପାଉଣା ଦେବୁନି କି ଭାଇ ମୁଁ ଦେବି ଭଉଣୀ ହେଲେ ସେଦିନ ଆସିଲେ ଦେଇଦେବି ଭଉଣୀ ନା ଭାଇ ଆରେ ବାବା କହିଲି ନା ସେଦିନ ଆସିଲେ ମୁଁ ଦେଇଦେବି ସତ କହୁଛୁ ଭାଇ ସେଦିନ ଆସିଲେ ଦେଇଦେବୁ ଠିକ୍ ଅଛି ହେଲେ ଭଉଣୀ ଭାଇ ତୁ ମନ ଦୁଃଖ କରିବୁନି ତ ହଁ ଭାଇ ମା ବାପା ପ୍ରଣାମ ହେଲା ହେଲା ଅମରେଶ ମାମା ରାକ୍ଷୀ ବନ୍ଧା ସରିଲା ତ ହଁ ମା ତେବେ ଠିକ୍ ଅଛି ପିଲାମାନେ ଚାଲ ଆଜି ଏ ପବିତ୍ର ରାକ୍ଷୀ ପୂର୍ଣ୍ଣିମାରେ ମୁଁ ତମମାନଙ୍କ ପାଇଁ କେତେ ସୁନ୍ଦର ଖାଦ୍ୟ ରାନ୍ଧିଛି ଆଚ୍ଛା ମା ହଁ ହେଲେ ମା ତମ ମନ ପସନ୍ଦର ଖାଦ୍ୟ
ଆମ ମନପସନ୍ଦ ଖାଦ୍ୟ ହଁ ମୁଁ ଜାଣିପାରେ କି ମା ସେଇଟା କ୍ଷୀରି ହୋଇଥିବ ନା ମା? ଆରେ ମୋ ପୁଅ ତ ବଢ଼ିଆ ଜାଣିଛି। ତୁ ତ ଜାଣିଛୁ ବାପା, ସବୁ ବର୍ଷ ପବିତ୍ର ରାକ୍ଷୀ ପୂର୍ଣ୍ଣିମାରେ ମୁଁ ତମମାନଙ୍କ ପାଇଁ କ୍ଷୀରି ରାନ୍ଧିଥାଏ। ମା ଚାଲ ଆଜି ମୁଁ ତମମାନଙ୍କୁ ନିଜ ହାତରେ ଖୁଆଇଦେବି। ହେଲେ ମା ସେ ଖାଦ୍ୟ ଆମେ ଜମା ବି ଖାଇବୁନି ମା। କାହିଁକି ବାପା ଧନ? ଖାଇବନି? ହେଲେ କାହିଁକି? କାହିଁକି ନା ସେ ପିଲାଦିନ ଠାରୁ ସେ ଗୀତ ଜନ ମାମୁଁର ଶୁଣାଉଥିଲା ଆଉ ଖୋଇ ଦେଉଥିଲା ମା। ସେଇ ଗୀତ ଗାଇଲେ ଆମେ ଖାଇବୁ ମା। ଦେଖ, ଆରେ କେତେ ବଡ଼ ବଡ଼ ହେଲାଣି, ତଥାପି ତମର ସେ ଗୀତ ଶୁଣିବା ପାଇଁ ମନ ହେଉଛି। ହଁ ମା। ଆରେ ବାବା, ସେଇଟା ଥିଲା ଛୋଟବେଳର ଗୀତ। ଛୋଟବେଳେ ତମମାନେ ଅବୁଝା ହେଲେ ସେ ଜହ୍ନମାମୁଁକୁ ଦେଖେଇ ମୁଁ ତମମାନଙ୍କୁ ଖୁଆଇ ଦେଉଥିଲି, ଆଉ ନିଦ ନ ଆସିଲେ ଜହ୍ନମାମୁଁର ଗୀତ ଗାଇକି ତମକୁ ଶୁଆଇ ଦେଉଥିଲି। ଆଜି ପୁଣି ସେଇ ଗୀତ ଶୁଣିବା ପାଇଁ ଇଚ୍ଛା କରୁଛ? ହଁ ମା। ହଉ ହେଲା, ଠିକ୍ ଅଛି ପିଲେ, ତମେ ଯଦି ମନେ କରୁଛ ତାହେଲେ ମୁଁ ତମ କଥାରେ ଅବମାନନା କରିବି କାହିଁକି? ଆସ ଆସରେ ପିଲେ, ମୋ ପାଖକୁ ଆସ। ପରିବେଶିତ ହୋଇଥିବା ଦୃଶ୍ୟରେ ଦେଖିଲ, ଆଜି ପବିତ୍ର ରାକ୍ଷୀ ପୂର୍ଣ୍ଣିମାରେ ଆକାଶର ଚାନ୍ଦଟା କେତେ ସୁନ୍ଦର ଦିଶୁଛି। ଏ ଆକାଶ ନିର୍ମଳକୁ ତା ଦେହରେ ଚାନ୍ଦର ଯୋଜନା ବହୁତ ସୁନ୍ଦର ଦିଶୁଛି। ଦେଖ ନା, ଖାଲି ସେତିକି ନୁହଁ, ଏ ଚାନ୍ଦ ଭିତରେ ଥିବା ସେ ଠେକୁଆକୁ ଦେଖିଛ ନା? ସେ ଠେକୁଆ ହେଉଛି ଚନ୍ଦ୍ରର ଗୋଟେ କଳଙ୍କ ଚିହ୍ନ। ହରେ ପିଲେ, ଯେମିତି କଥାରେ ଅଛି ଗୁଣ ଥିଲେ ଗୁଣ ନିଶ୍ଚୟ ଥାଏ। ଆଉ ସେମିତି ସୁନ୍ଦରତାରେ ଟିକେ ଯଦି ଗୁଣ ନଥିବ ତାହେଲେ ସେ ସୁନ୍ଦରତାରେ କିଛି ବି ମଜା ରହିବନି। ଦେଖ ନା, ଏ ଜହ୍ନ ବି ସେମିତି ତାର କଳଙ୍କର ଟୀକାକୁ ମଥାରେ ପିନ୍ଧି ଆକାଶରେ ମିଲି ମିଲି ହେଇ ହସୁଛି, ଆଉ ଆମ ସମସ୍ତଙ୍କୁ ଶୀତଳ ବେଛନା ବାଡ଼ି ଦେଉଛି। ନା କ'ଣ କହୁଛ ପିଲାମାନେ? ଆରେ ଏଇ ଜହ୍ନ ମାମୁଁ, ଦେଖିଲ ମୋ ପୁଅ ଝିଅ କେମିତି ଆଜି ତାଙ୍କ ଅତୀତର କଥାକୁ ମନେ ପକେଇ ତୋର ସେଇ ଗୀତ ପଦ ଶୁଣିବା ପାଇଁ ଇଚ୍ଛା କରିଛନ୍ତି। ତୁ କ'ଣ ସହମତି ଅଛୁ? ହଁ, ତୁ ହଉଛୁ ମାମୁଁ, ଜହ୍ନ ମାମୁଁ, ମୋ ପିଲାମାନଙ୍କର ମାମୁଁ। ଏଇ ମୋ ପିଲାମାନଙ୍କୁ ଆଶୀର୍ବାଦ ଦେ ନା। ଦେ, ମୋ ପିଲାମାନେ ତତେ କେମିତି ଖୁସିରେ ଅନେଇଛନ୍ତି।
तेरे करिबे गेला खाई बागुते लबड़ी सरा मधुना तेरे करिबे गेला खाई बागुते लबड़ी सरा मधुना तेरे करिबे गेला खाई बागुते लबड़ी सरा मधुना तेरे करिबे गेला खाई बागुते लबड़ी सरा खुशी रे मथाने बेहसी खुशी रे मथाने बेहसी आ चल मामू सरग सती आरे चल मामू सरग सती तुही पर मोरा गलार माली तोते न देखिले हुई बाउड़ी तुही पर मोरा गलार माली तोते न देखिले हुई बाउड़ी खुशी मथाने उठिबे हसी खुशी रे मथाने उठिबे हसी आ जना मामू सरग सती आर जना मामू सरग सती आ जना आरे जना आ जना आरे जना एबे मन शांति है तो ठीक अच्छे जाओ समय विलंब है तुम मैंने टी सेपटे विश्राम नब जाओ आम एपटे तुम बापा सहित कथबार्ता तुम मान पाखक फेरी जाऊँ ठीक अच्छे माँ।